କାନ୍ଦନି ତୁ ସଖୀ, କାନ୍ଦନି ଆଉ। ଆପଣ ଏ କଣ କହୁଛନ୍ତି? 10 ମାସ 10 ଦିନ ଗର୍ଭରେ ଧରି ଯେ ଜନ୍ମ ଦେଇଛି, ତାର କଷ୍ଟ କଷଣ ମା ହିଁ ଜାଣିଛି। ମୁଁ ଜାଣି ପାରୁଛି ଦେବକୀ, ହେଲେ କଣ କରିପାରିବି କୁହ? ସପତନ ପୁତ୍ର ସପତନ ପୁତ୍ର କପାଳେ ମଥିଲା, ଜନମ ଆଗରୁ ଉଭେଇ ନ ଗଲା, ଏ କି ତୋହର ଖେଳ। ପ୍ରଭୁ ହେ, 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 ପ୍ରଭୁ ହେ। ସ୍ୱାମୀ। ଦେବକୀ, ଉଠ ଦେବକୀ। ସ୍ୱାମୀ, ମୋତେ କାହିଁ ଆଜି ମୋ ଦେହଟା ଭଲ ଲାଗୁନି। ମୋତେ କାହିଁ ଆଜି ବହୁତ ଦୁର୍ବଳ ଲାଗୁଛି। ଆରେ ଦେବକୀ, ଦେବକୀ, ମୁଁ ଜାଣିପାରୁଛି ଦେବକୀ, ତମେ ଏବେ ଆଉ ଗୋଟିଏର ମା ହବ। ନିଶ୍ଚୟ ତୁମକୁ ଯନ୍ତ୍ରଣା ହେଉଥିବ ଦେବକୀ। ଟିକେ ବିଶ୍ରାମ କର ଦେବକୀ, ଆସ ଟିକେ ବିଶ୍ରାମ କର। ସ୍ୱାମୀ। ଏ କଣ? ଆଉ କେତେ ସମୟରେ ସେ ଆଉ ଗୋଟାଏ ସନ୍ତାନ ଜନ୍ମ ଦେବ। ଏଇ କାରାଗୃହ ମଧ୍ୟରେ ଆମେ ଏକାକିନୀ ହୋଇ ଗୋଟି ଗୋଟି କରି ସନ୍ତାନ ଜନ୍ମ କରୁଅଛୁ। ହେଲେ ହେ ପ୍ରଭୁ, ଏ କି ତୋର ଲୀଳା ପ୍ରଭୁ, ଏ କି ତୋର ଲୀଳା। ବିଧାତାର ସାରା ପୁତ୍ର ମାତ୍ର ଦେଲୁ, କଂସର ହାତରେ ତୁ ତାକୁ ମାରିଲୁ। ବିଧାତାର ସାରା ପୁତ୍ର ମାତ୍ର ଦେଲୁ, କଂସର ହାତରେ ତୁ ତାକୁ ମାରିଲୁ, ଏ କି ତୋର ଅବିଚାର। ପ୍ରଭୁ ହେ, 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 ପ୍ରଭୁ। ଦେବକୀ, ଦେବକୀ। ମୋତେ ଭାରି କଷ୍ଟ ହଉଛି ସ୍ୱାମୀ। ଟିକେ ଧୈର୍ଯ୍ୟ ଧର ଦେବକୀ, ଟିକେ ତୁମେ ଧୈର୍ଯ୍ୟ ଧର। ଦେବକୀ। ସମ୍ଭାଳି ପାରୁନି ସ୍ୱାମୀ। ହେ ଖଡ଼, ହେ ଖଡ଼, ହେ ପ୍ରଭୁ। ଦେଖିବାକୁ କି ସୁନ୍ଦର ଦେଖାଯାଉଛି। କମଳ ପରି ନୟନ ଦେଖାଯାଉଛି। ହେ ପ୍ରଭୁ, ହେ ଦୟାମୟ, ଏ ତ ହେଉଛି ଆମର ଅଷ୍ଟମ ଗର୍ଭର ସନ୍ତାନ। ଆଉ ଏ ହେଉଛି ସେହି କଂସର ଶତ୍ରୁ। ପ୍ରଭୁ, କୁହ ପ୍ରଭୁ, କେଉଁ ଉପାୟରେ ମୁଁ ଏ ଶିଶୁକୁ ପାଳନ କରିବି ପ୍ରଭୁ? କୁହ ତୁମେ। ହେ ପ୍ରଭୁ, ଗୋଲୋକ ବିହାରୀ ବିଷ୍ଣୁ, କେମିତି ୟାକୁ ମୁଁ ବଞ୍ଚାଇବି ପ୍ରଭୁ? ମୋତେ ତୁମେ ଉପାୟ ଦିଅ ପ୍ରଭୁ, ଏଇ ବାସୁଦେବକୁ ତୁମେ ଉପାୟ ଦିଅ। କେଉଁ ଉପାୟରେ ମୁଁ ଏଇ ସନ୍ତାନକୁ ବଞ୍ଚାଇ ରଖିବି? ଏଇ କାରାଗୃହ ମଧ୍ୟରେ ମୁଁ ତ କେବେ ହେଲେ ପାଳନ କରିପାରିବିନି। ଶୁଣ, ଶୁଣ ବସୁଦେବ। କିଏ? କିଏ ତୁମେ? ମୁଁ ହେଉଛି ଗୋଲୋକ ବିହାରୀ ବିଷ୍ଣୁ। ପ୍ରଭୁ! ଦେବକୀ ଗର୍ଭରୁ ଜନ୍ମ ନେଇଅଛି ବସୁଦେବ। ପ୍ରଭୁ! କଂସ ନିଧନ ପାଇଁ ଆଜି ଅବତୀର୍ଣ୍ଣ ନେଇଅଛି ଦ୍ୱାପର ଯୁଗ। କଣ କହିଲ ପ୍ରଭୁ? ହଁ ବସୁଦେବ। ତାହେଲେ? ଏଇ ଘୋର ଅର୍ଦ୍ଧରାତ୍ରିରେ ଛୁଟି ଯାଅ ତୁମ୍ଭେ ମଥୁରାରୁ ଗୋପ। ପ୍ରଭୁ! ଗୋପପୁରେ ନନ୍ଦରାଜା ଗୃହେ ଜନ୍ମ ନେଇଛନ୍ତି ଯୋଗମାୟା ବିଜୁଳି କନ୍ୟା। ହେଲେ ପ୍ରଭୁ, କେମିତି ଯିବି ପ୍ରଭୁ? ସାତ ଶିଙ୍କୁଳି ପଡ଼ିଅଛି ଦ୍ୱାର ମୁଖରେ। ସହସ୍ର ଜଗୁଆଳି ଜଗିଛନ୍ତି ଏହି ଦ୍ୱାର ମୁଖରେ। ହେଲେ କେମିତି ନେବି ପ୍ରଭୁ? ଶୁଣ, ଶୁଣ ବସୁଦେବ, ଖୋଲିବ ତୁମ୍ଭରି ହସ୍ତ ପାଦର ଶିଙ୍କୁଳି। ପ୍ରଭୁ! ଖୋଲିବ ସମସ୍ତ ଲୁହାର କବାଟ। ପ୍ରଭୁ! ବାଟ କଢ଼ାଇବ ବିଜୁଳି ବସୁଦେବ। ଏ ହେଉଛି ବିଧିର ବିଚାର ବସୁଦେବ। ପୁତ୍ର ଥୋଇ କନ୍ୟା ଆଣିବ ପାଲଟାଇ। ଯାଅ ବସୁଦେବ, କାଳ ବିଳମ୍ବ ନ କରି ଛୁଟି ଯାଅ ଅନ୍ଧକାର ଅର୍ଦ୍ଧରାତ୍ରି ମଥୁରାରୁ ଗୋପ। ନିଶ୍ଚୟ ପ୍ରଭୁ, ତୁମର ଆଦେଶକୁ ନିଶ୍ଚୟ ପାଳନ କରିବି ପ୍ରଭୁ। ଗୋପପୁରେ ଜନ୍ମ ନେଇଛନ୍ତି ନନ୍ଦରାଜା ଗୃହେ ଯୋଗମାୟା ବିଜୁଳି କନ୍ୟା। ପ୍ରଭୁ! ପୁତ୍ର ଥୋଇ କନ୍ୟା ଆଣ ପାଲଟାଇ ବସୁଦେବ। ନିଶ୍ଚୟ ପାଳନ କରିବି ପ୍ରଭୁ। ଏଇ କଡ଼, ଏଇ କଡ଼ରୁ ହସ୍ତର ଲୁହାର ଶିଙ୍କୁଳି ଖୋଲି ଯାଉଛି। ଆରେ ଏଇ କଡ଼, ଆଶ୍ଚର୍ଯ୍ୟ, ଏଇ ତ ଲୁହାର କବାଟ ମଧ୍ୟ ଖୋଲି ଯାଉଛି। ନା, ମୁଁ ଏହି ସମୟରେ ନିଶ୍ଚୟ ଛୁଟି ଯିବି ସେହି ଗୋପନଗରୀ, ଆଉ ପାଲଟି ଆଣିବି ସେହି ବିଜୁଳି କନ୍ୟାକୁ। ହୁସିଆର! ସାବଧାନ! ହୁସିଆର! ମୋର ଯାଏ ରେ, ମଥୁରାରୁ ଗୋପପୁର ଯାଏ ରେ। କଂସର ବିନାଶ ପାଇଁ ଯାଇ ଶେଷ ଆଜି, ଦେବକୀର କୋଳ ଶୂନ୍ୟ ହୁଏ ରେ, ପୁତ୍ର ଯାଏ ରେ। ମଥୁରାରୁ ଗୋପପୁର ଯାଏ ରେ, ମଥୁରାରୁ ଗୋପପୁର ଯାଏ ରେ। 10 ମାସ 10 ଦିନ ଗର୍ଭରେ ଧରିଲା, କୋଳେ ଧରି ଦିନେ କେଳନ କରିଲା, ଦିନେ ସେ ନ ଦେଲା କ୍ଷୀର। ଦିନେ ସେ ନ ଦେଲା କ୍ଷୀର, ନ ଦେଖେ ମୁଖ ତାହାର, ପୁତ୍ର ଯାଏ ରେ। ମଥୁରାରୁ ଗୋପପୁର ଯାଏ ରେ, ମଥୁରାରୁ ଗୋପପୁର ଯାଏ। ପୁତ୍ର ଯାଏ ରେ, ମଥୁରାରୁ ଗୋପପୁର ଯାଏ ରେ, ମଥୁରାରୁ ଗୋପପୁର ଯାଏ ରେ, ମଥୁରାରୁ ଗୋପପୁର ଯାଏ ରେ। ହୁସିଆର! ହୁସିଆର! ବସ୍ତି ବାଲେ ହୁସିଆର! ହୁସିଆର! ଏ ପ୍ରାଚୀର ଥିବା ପର୍ଯ୍ୟନ୍ତ ଏଇ ମଥୁରା କଟକକୁ କେହି ଆସିପାରିବେନି। ହୁସିଆର! ସାବଧାନ! ହୁସିଆର! ସାବଧାନ! କିଏ? କିଏ ତୁରେ ନରାଧମ? ଏ ରାତ୍ର ତିନି ପହରରେ ଏଇ ତମ୍ବାର ପାତ୍ରରେ କଣ ନେଇକି ଯାଉଛୁ? କିଏ ତୁରେ ନରାଧମ, ଯାଉଅଛୁ କାହିଁରେ? କିଏ ତୁରେ ନରାଧମ, ଯାଉଅଛୁ କାହିଁରେ? ଘୋଡ଼ାଇ ରଖିଛୁ ମୁଁ, ପାଟି ଫିଟୁ ନାହିଁ ରେ। ଘୋଡ଼ାଇ ରଖିଛୁ ମୁଁ, ପାଟି ଫିଟୁ ନାହିଁ ରେ। କିଏ ତୁରେ ନରାଧମ, ଯାଉଅଛୁ କାହିଁରେ? ମୁହିଁ ଉଗ୍ରସେନ ରାଜା, ଦିନରେ ପାଳଇ ପ୍ରଜା। ମୁହିଁ ଉଗ୍ରସେନ ରାଜା, ଦିନରେ ପାଳଇ ପ୍ରଜା, ରାତିରେ ମୁଁ କଟୁଆଳ। ରାତିରେ ମୁଁ କଟୁଆଳ, କିବା ଜଣା ନାହିଁ ରେ। କିଏ ତୁରେ ନରାଧମ, ଯାଉଅଛୁ କାହିଁରେ? କିଏ ତୁରେ ନରାଧମ, ଯାଉଅଛୁ କାହିଁରେ? ବସୁଦେବ ବୋଲେ ପିଅର ନୁହେଁ ମୁଁ କେଉଁ ଚୋର, ପ୍ରଭୁଙ୍କ ଆଦେଶେ ପ୍ରଭୁଙ୍କୁ ନେଉଛି ଗୋପପୁର। ବସୁଦେବ ବୋଲେ ପିଅର ନୁହେଁ ମୁଁ। ହେ ପିତାଶ୍ରୀ, ଏହି ପ୍ରଭୁଙ୍କ ନିର୍ଦ୍ଦେଶରେ ମୁଁ ଯାଉଅଛି ଗୋପନନ୍ଦ। ତାହେଲେ ତୁମେ ପଥ ଛାଡ଼ି ଦିଅ। କିଏ ତୁ? ଆଗ ତୋ ପରିଚୟ କହ, ତାପରେ ଯାଇ ମୁଁ ଛାଡ଼ିବି। ଏ ଉଗ୍ରସେନ ଥିବା ପର୍ଯ୍ୟନ୍ତ ଏ ମଥୁରା ନଗରୀରୁ କେହି ମୋ ବାହାରକୁ ଯାଇପାରିବେନି। ଶୁଣ, ଏ ହେଉଛି ତୁମରି ଜାମାତା ବସୁଦେବ। ବସୁଦେବ? ହଁ ପିତାଶ୍ରୀ, ଆଜି ଏଇ ପ୍ରଭୁଙ୍କ ନିର୍ଦ୍ଦେଶରେ ମୁଁ ଆଜି ଘେନି ଯାଉଛି ସେହି ଗୋପନଗରୀରେ ପ୍ରଭୁଙ୍କୁ ମୋହର। ଓ ପ୍ରଭୁ, ଦେଖା, ଦେଖା ଯେ ତମ୍ବା ପାତ୍ରରେ କଣ ଧରିଛୁ, ତାପରେ ଯାଇ ମୁଁ ବିଶ୍ୱାସ କରିବି। ତାହେଲେ ଦେଖ ହେ ପିତାଶ୍ରୀ। ଶୁଣ, ଶୁଣ ଉଗ୍ରସେନ, ପଥ ଛାଡ଼ି ଦିଅ ବସୁଦେବଙ୍କର। ଜନ୍ମ ନେଇଅଛି ମୁହିଁ ଗୋଲୋକ ବିହାରୀ ବିଷ୍ଣୁ ତୁମରି କନ୍ୟା ଦେବକୀ ଗର୍ଭରେ। ଗୋପପୁରେ ନନ୍ଦରାଜା ଗୃହେ ଜନ୍ମ ନେଇଛନ୍ତି ଯୋଗମାୟା ବିଜୁଳି କନ୍ୟା। ସେଇଠି ପୁତ୍ର ଥୋଇ କନ୍ୟା ଆଣିବେ ପାଲଟ। ତାକୁ ପଥ ଛାଡ଼ି ଦିଅ ଉଗ୍ରସେନ। ହେ ପ୍ରଭୁ, ହେ ପ୍ରଭୁ ଗୋଲୋକ ବିହାରୀ, ମୋତେ କ୍ଷମା କରିଦିଅ, ମୋତେ କ୍ଷମା କରିଦିଅ ପ୍ରଭୁ। ଶ୍ରୀକୃଷ୍ଣ ଗୋବିନ୍ଦ ହରେ ମୁରାରୀ, ହେ ନାଥ ନାରାୟଣ ବାସୁଦେବ, ହେ ନାଥ ନାରାୟଣ ବାସୁଦେବ, ହେ ନାଥ ନାରାୟଣ ବାସୁଦେବ। ଯାଅ ବସୁଦେବ, ଯାଅ, ଅତି ଶୀଘ୍ର ଯାଅ ବସୁଦେବ। ହୁସିଆର! ହୁସିଆର! ସାବଧାନ! କୃଷ୍ଣ। ପୁତ୍ର ଯାଏ ରେ ମଥୁରାରୁ ଗୋପପୁର ଯାଏ ରେ, ମଥୁରାରୁ ଗୋପପୁର ଯାଏ ରେ। କଂସର ବିନାଶ ପାଇଁ ଯାଇଛି ସେ। ବେଣୁନାଦେ ପୂରି ଆସୁଅଛି କେତେକ ପାଣି, କେମିତି ପାରି ହୋଇଯିବି ମୁହିଁ ସେହି ଗୋପନଗରୀ? ବା, ପ୍ରଭୁଙ୍କ ନିର୍ଦ୍ଦେଶ ହୋଇଛି ମାତ୍ରେ ପ୍ରାଣକୁ ଭୟ ନ ରଖି ଚାଲିଯିବି ଏହି ସମୁଦ୍ର ଗର୍ଭକୁ। ନିଶ୍ଚୟ ପାରି ହୋଇ ପ୍ରଭୁଙ୍କ କୃପାରେ ଛୁଟିଯିବି ସେହି ଗୋପନଗର। ଏଇ ତ ଗୋପନଗର। ନିଶ୍ଚୟ ନନ୍ଦ ଗୃହକୁ ପ୍ରବେଶ କରିବି। ଆଉ ବିଜୁଳି କନ୍ୟାକୁ ପାଲଟି ନେଇଯିବି ମୁହିଁ ସେହି ମଥୁରାପୁରକୁ। ଆରେ ଦେଖ, କେମିତି ତୁମର ଏକ କନ୍ୟା ଜନ୍ମ ନେଇଛି ଦେବକୀ। ସ୍ୱାମୀ। ଆରେ ଦେଖ। ଆରେ ଦେବକୀ। ସ୍ୱାମୀ। ଆରେ କଂସର ହେଉଛି ସନ୍ତାନ ସିନା ଶତ୍ରୁ, ଏ ତ ହେଉଛି କନ୍ୟା ଦେବକୀ। ହଁ ସ୍ୱାମୀ, କଂସର ସିନା ସନ୍ତାନ ଶତ୍ରୁ, ହେଲେ ଏ ତ ହେଉଛି ଝିଅ। କନ୍ୟା। ଦେଖ ସ୍ୱାମୀ, ମୁଁ ୟାକୁ କଂସକୁ ଦେବି ନାହିଁ। ଆରେ ଶୁଣ, ଶୁଣ ଦେବକୀ, ଯାଇ ମୁଁ ବୁଝାଇ କହିବି ତୁମର ସେହି ଜ୍ୟେଷ୍ଠ ଭ୍ରାତାକୁ। ସ୍ୱାମୀ। ହେଲେ କଂସ, ତୋର ଏଇ ଦେବକୀ ଗର୍ଭର ସନ୍ତାନ ସିନା ତୋହରି ଶତ୍ରୁ, ହେଲେ ଏ ତ କନ୍ୟା ଜନ୍ମ ନେଇଛି ରେ କଂସ। ନିଶ୍ଚୟ ବୁଝିଯିବ ତୁମରି ଭ୍ରାତା। ଆଉ ନିଶ୍ଚୟ ଫେରାଇ ଦେବ ଆମରି କୋଳକୁ ଦେବକୀ। ଆଉ ଆମ କୋଳକୁ ଆସିଲେ ଏଇ କନ୍ୟାକୁ ଆମେ ଲାଳନ ପାଳନ କରି ଏଇ କାରାଗୃହ ମଧ୍ୟରେ ଛୋଟରୁ ବଡ଼ କରିବା ଦେବକୀ। ଆରେ ଦେଖ ଦେବକୀ, କି ସୁନ୍ଦର ଦେଖାଯାଉଛି ତାର ମୁଖ। ଦେଖିଲେ ସ୍ୱାମୀ, ତାର ମୁଖ କେତେ ସୁନ୍ଦର ଦେଖାଯାଉଛି, ଠିକ୍ ଆପଣଙ୍କ ମୁଖ ପରି। ମୁଁ ୟାକୁ କଂସକୁ ଦେବି ନାହିଁ। ମୁଁ ଏଇ କାରାଗାର ଭିତରେ ପାଳି ପୋଷି ମଣିଷ କରିବି। ଓ ରୋ ରୋ ରୋ, ରା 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 ରା, ରୋ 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 ରୋ, ରା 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 ରା। ଶୋଇ ଯା ରେ ବାପ ଧନ ମୋ ଗୁଣମଣି, ଶୋଇ ଯା ରେ ବାପ ଧନ ମୋ ଗୁଣମଣି, ଶୋଇ ଯା ରେ ବାପ ଧନ ମୋ ଗୁଣମଣି, ଶୋଇ ଯା ରେ ବାପ ଧନ ମୋ ଗୁଣମଣି। ମେଘ ପାଲିଙ୍କିରେ ଜହ୍ନ ଆସିବ, ପରୀ ରାଇଜକୁ ବୁଲାଇ ନେବ। ମେଘ ପାଲିଙ୍କିରେ ଜହ୍ନ ଆସିବ, ପରୀ ରାଇଜକୁ ବୁଲାଇ ନେବ। ଅଝଟ ହୋଇଲେ ନେବନି ଜମା। ଓ ରୋ ରୋ ରୋ, ଓ ରୋ ରୋ ରୋ, ଓ ରୋ ରୋ ରୋ, ଓ ରୋ ରୋ ରୋ। ମେଘ ପାଲିଙ୍କିରେ ଜହ୍ନ ଆସିବ, ପରୀ ରାଇଜକୁ ବୁଲାଇ ନେବ। ମେଘ ପାଲିଙ୍କିରେ ଜହ୍ନ ଆସିବ, ପରୀ ରାଇଜକୁ ବୁଲାଇ ନେବ। ଅଝଟ ହୋଇଲେ ନବନି ଜମା। ରୁ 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 ରୁ, ରୁ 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 ରୁ, ରୁ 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 ରୁ। ଶୋଇ ଯା ରେ ବାପ ଧନ ମୋ ଗୁଣମଣି, ଶୋଇ ଯା ରେ ବାପ ଧନ ମୋ ଗୁଣମଣି, ଶୋଇ ଯା ରେ ବାପ ଧନ ମୋ ଗୁଣମଣି, ଶୋଇ ଯା ରେ ବାପ ଧନ ମୋ ଗୁଣମଣି। ଦେବକୀ।